አርደት እብ ዕጨይ እግል ትግመል እት ብዙሕ አካናት ዐድነ እብ ፍንቱይ ምን ጽባብሕ ሕርየት ጀርቤታት ብዙሕ ጋብእ ቱ። እብ ፈድል እሊ ህዬ፣ ዮመተ ለእብ ለትፈናታ ናይ ጠቢዐት አው ወድ አዳም ለሰበበዩ ከራብ ዕጨይ እት ዐባር ለትበደለ አራዲ ኤረትርያ እት ናይ በዲሩ እግል ለአቅብል ጅህድ ገብእ ሀላ። ኦሮት ምና ጀርቤታት ወዲብ እሊ በርናምጅ ዮም ለንቀድም እግልኩም ወራታት ሸትል ዕጨይ ህዬ፣ እት መዐስከር ኮር መናዕ እብ አንፋር ለመዐስከር ገብእ ለሀለ ወራታት ሸትል ዕጨይ ቱ። ሸትል ዕጨይ ሀደፉ እግል ለሐቅቅ ብዙሕ ጅህድ ወመታብዐት ለጠልብ ካድም ቱ። እሊ እት መዐስከር ኮር መናዕ ለገብእ ወራታት ሸትል ህዬ፣ እንባተቱ፣ መታብዐቱ ወመስተቅበሉ ከአፎ ክም መስል ዳልያም ህሌና፣ መታብዐትኩም እንሰኤ። ኣብዚ ናይ መዓስከር ናይ ኮርመናዕ ኣዝዩ ዝነኣድ ናይ ምግራብ ንጥፈታት እዩ ዝካየድ ዘሎ። ኣብዚ ቅድሚ ሕጂ ዘይነበረ ኣብቲ ናይ ምምስራት ናይ መደበር ፈልሲ ነይሩ። ምትካል ኣግራብ፣ ቅድሚ ሕጂ ምትካል ኣግራብ ካብ ባረንቱ ኣምጺኦም ተኽሉ ነይሮም። ኣብ ዳሕራይ ግዜ ግን ናይ ገዛ ርእስና መደበር ፈልሲ ኣብዚ ኣፍሊስና፣ ነዚ ኣብዚ ከባቢ ዘሎ ቀላጥ መሬት ክንሽፍን ደሊና ኣለና። ሓገዝ ቴክኒካሊ ክትሕግዙና ምስ በሉ፣ ሕጂ ንሕና እውን ብትኽክል ከምኡ ዓይነት ክህሉ ስለ ዘለዎ፣ ቴክኒካሊ ንሕና ሓጊዝናዮም። ብኡ መሰረት ከኣኒ እቲ መደበር ፈልሲ ኣብ 2018 ተመስሪቱ። ሽዑ እውን እቲ ክሳብ ኣስታት 45,000 ተዳልዩ፣ ኣብዚ ከባቢ እዚ ከኣኒ ተተኺሉ። እቲ ዝተዳለወ ፈልሲ ከኣኒ ንዝወሓዱ እቶም ናይ ደገ ኣግራብ፣ እቶም ዝበዝሑ ከኣኒ መበቆላውያን ዝኾኑ ኣግራብ ፈሊሶም ኣብዚ ከባቢ ተተኺሎም ኣለዉ። ምናልባት ሕጂ፣ ኣብዚ ሕጂ እዋን ባህሪ ናይቶም ኣግራብ እዩ። ኣቑጽልቶም ረጊፉ ስለ ዘሎ ከምዚ ዝነቐጹ ይመስሉ። ኣብ ናይ ክረምቲ ግዜ ግን እቲ ባህሪ ናቶም ከኣኒ ምስ ማይ ይኸይድ ስለ ዝኾነ ይጥጥዕ። ጠጢዑ ከኣኒ ልክዕ ሽፋን ናይ መሬት፣ ነቲ መሬት ሸፊንዎ ከም ዘሎ ከኣኒ የርእየካ እዩ። ዋላ ሕጂ እውን እቲ ደረቕ እናመሰለ ከሎ ነቲ ባይታ እውን ምስኡ ኣብኡ ከም ዘሎስ የርእየካ እዩ። እንታይ ሕጂ እቶም ኣኬሽያ ስፒሽስ ስለ ዝኾኑ ከኣኒ ኣቑጽልቶም ዘርግፉ እዮም። ስለዚ ኣብቲ ናይ ምጽዳቕ ኩነታቶም እንተርኢና ከኣኒ ዳርጋ 85 ፐርሰንት፣ ካብ 85 ሚእታዊት ንላዕሊ ጸዲቑ ኣሎ እቲ ኣግራብ ማለት እዩ። ሕጂ እሱ ጥራሕ ዘይኮነ፣ ኣብዚ ናይ 2019 ከኣ ዳርጋ ናብ 70,000 ዝግምገም ፈልሲ በብዓይነቱ፣ እቲ ዝበዝሐ መበቆላዊ ዝኾነ ተተኺሉ ኣሎ። እዚ ትሪኦ ዘለኹም ብምሉእ እዚ ተተኺሉ ዘሎ ኣግራብ፣ እዚ ለሚዑ ዘሎ፣ ቅድሚ 2015 ኣይነበረን ማለት እዩ። እዚ መደብ እዚ ድማ ብወግዒ ካብ 2015 መጀመርታ ምዝላይ ተጀሚሩ ማለት እዩ። ኩሉ ዛላታት ከም ዝግበር፣ ብድሕሪኡ ድማ ናይ ምግራብን ናይ ምፍላስን መደብ ኣካየድና ማለት እዩ። ኣብዚ እዚ መደብ እዚ ክካየድ ከሎ ኣብ መጀመርታ ሰነ ማለት እዩ፣ 2015 ዳርጋ ወፈራ እዩ ማለት እዩ። ኩሉ እቲ ኣብ መዓስከር ዝነበረ ዓላማይ፣ መምህር፣ ሓላፊ፣ ኣዛዚ ብምሉኡ ማለት እዩ፣ ነቲ መደብ ከም ዝከታተልን ከም ዝፈልስን ትገይሩ ማለት እዩ። እዚ መደብ እዚ ዕዉት ንክኸውን ከኣ ኩሉ ሰብ ማለት እዩ እጃሙ ኣበርኪቱ እዩ። ኣብቲ መጀመርታ ግዜ ምናልባት እቲ ፈልሲ ማዕረ ክንደይ ነቲ ቦታ ይሰማማዕ ንዝብል ናይ ሕርሻ ክኢላታት ከይተረፈ ኣብዚ መጺኦም ሪኦሞ እዮም። ብድሕሪኡ እቲ ናይ ምፍላስ መደብ መጀመርታ ክልተ ዓይነት ገረብ ማለት እዩ። ቀንጠብን፣ ጻዕዳ ቀንጠብን ጸሊም ቀንጠብን፣ ከምኡ ድማ ጋባ። እተን ቀዳሞት ማለት እዩ ኣብዚ መዓስከር ዝተተኸላ ንሰንን ተደመሮ ከኣ ኒም ማለት እዩ። እዚ ንሪኦ ዘሎ ኒም ከኣ ሸዓ ዝተተኸላ እየን ማለት እዩ። ኣብዚ ናይ ምግራብ ናይ እዚ መዓስከርና ካብ 2015 ኢና ጀሚርናዮ። ኣብ ነፍሲ ወከፍ ዓመት ክረምቲ ገረብ ካብ ባረንቱ እንዳመጸና ክንተክል ጸኒሕና ኢና። ምኽንያቱ ጥቕሚ ገረብ ኩሉ ዝፈልጦ እዩ። ብደይ ገረብ ህይወት የለን። ህይወት ክቕጽል እንድሕር ኮይኑ ከኣ ገረብ ክህሉ ኣለዎ ዝብል ዕላማ ሒዝና ነፍሲ ወከፍ ኣባል ናይዚ መዓስከር ነዚ ገረብ እዚ ንምጽዳቕን ንምትካልን ከም መዓልታዊ ስርሑ ወሲዱ ክቃለሰሉ ጸኒሑ። ካብኡ ሓሊፉ እቲ ሓጋይ ከርክብ ከሎ እውን ካብቲ ንሰትዮ ማይ ካብ ኣፍና እንዳኾለፍና ገረብና ክጸድቅ ከም ዘለዎ ክሳብ ኣብ ኣባላትናስ በብውልቂ ወዚዕና ኢና። በብውልቂ ክከታተልዎ ከም ዘለዎ ጌርና ነዚ ገረብ እዚ ክንደይ ኣጽዲቑ፣ መን ከየጽደቐን፣ መን ከናኸን፣ መን ኣይከናኸን እንዳልና ምክትታል እንዳገበርና ኢና ኣብዚ ደረጃ እዚ ኣብጺሕናዮ። ሕጂ እውን ክንቅጽሎ ተስፋ ኣለና። ወራታት ለሸትል ዕጨይ እት ሀደፉ እግል ልብጻሕ ናይ ሕበር ካድም ለጠልብ ቱ። ለዕጨይ ለሸትል ነፈር ልግባእ አው መጅሙዐት ቀደም እንባተት ከአፎ ክም ልትነዘም ወከአፎ መታብዐት ክም ትገብእ እግሉ፣ ኤታን ናይላ ለገብእ ሸትል ለተአፈግር እብ መሰባል ለትከድም ቅወት አዳም ተአትሐዝዩ። እሊ እት ኮር መናዕ ለገብእ ወራታት ሸትል ህዬ፣ እሊ መጣልብ ሸትል ዕጨይ ለአተምም ማ ኢፋሉ ምን እንርኤ። ኣብዚ መዓስከር ዘሎ ኩሉ ኣባል ብምውህሃድ፣ ብፍላይ ከኣኒ ክሳብ ሕጂ ብዘይ ዕረፍቲ ነዚ ናይ ምግራብ ኣብ ዝኾነ ቦታ ኣብዚ ጥራሕ ዘይኮነስ፣ ዋላ ንዓና እውን ከም ክኢላታት ናይ ምግራብ ኣዝዩ ከበራትዓና ዝኸኣል ኣብዚ ናይ 2019 እዚ ብሪጋደር ጀነራል ተኽለ ኣዛዚ ምዕራባዊ ግንባር፣ እሱ ናይ ብሓቂ ነቶም ሰብ ሞያ ኣጸቢቕና ነቲ ሞያና ከም ዝሰርሓሉ እዩ ገይሩና። ብኡ መሰረት ከኣኒ ልክዕ ንዓና መበራትዒ ኮይኑ፣ ዝያዳ ከኣኒ ነቲ ናይ ምግራብ ስርሓት ንሰርሓሉ ኣለና። ዝያዳ ከኣ ንሱ ከኣ ንዓና የተባብዓና ኣሎ። ብኡ መሰረት ከኣኒ ብፍሉይ ዝጥቀሱ ኣግራባት ከኣኒ ኣብ ምትካል ከኣ ንርከብ ኣለና ማለት። ንኣብነት እዚኦም ኣኬሽያ ናይሎቲካ፣ ገረድ ዝበሃል ቀልጢፉ ዝዓቢ፣ ኣብ ለሰ ዓይነት ቦታ ከኣኒ ዝትከል እሱ ኣሎ። ሕጂ ኣብዚ ከባቢ ዳርጋ ኣስታት 6000 ተተኺሉ ኣሎ። እዚ ከኣ እንታይ እዩ? ኣብዚ ናይ ኣጻምእ ዝመስል ቦታ ተተኺሉ ኣሎ። ኣብቲ ናይ ለሰ ብናይ ማይ ሓገዝ ዓብዩ ኣሎ። ተጻዋርነት ስለ ዘሎ ከኣኒ ቀጻልነት ባዕሉ ክዓቢ እዩ። ኣብዚ ሕጂ እንታይ እቲ ጥቕሚ ናቱ ዝያዳ ክንረኽቦ ንኽእል? ኣብ ካልእ ቦታ ዘሎ እቲ ጨንፈር ናቱ ስለ ዝቑረጽ ናቱ ዘርኢ ኣይንረክብ ኢና። ኣብዚ ሕጂ ምስ ዓበየ ግን ዕቁብ ስለ ዝኾነ ዝያዳ ዘርኢ ክንረክብ ከኽእለና እዩ ማለት እዩ። ኣብዚ ሕጂ ንሪኦ ዘለና ኣብዚ ናይ ጎልጎል ታሕቲ ኣሎ እቲ ኣግራብ። ኣብ ውሽጢ 3 ዓመት ነዚ ቀላጥ ዝረኣየና ኣሎ። በዚ ሕጂ ክትሪእዎ ኢኹም፣ እሱ ክሽፈን እዩ። ምኽንያቱ እቲ ገረብ እዚ ቀልጢፉ ዝዓቢ ገረብ ስለ ዝኾነ ማለት እዩ። ካብ ባረንቱ መጸና ነይሩ። ሓደ ዓመት ከኣ ንሕና ኣብዚ መደበር ፈልሲ ጌርና። ዝሓለፈ ዓመት እውን ብዙሕ ከባቢ 30ን ገለን ሽሕ ኸውን ተኺልና ኣለና። ሕጂ ኣብዚ ውሽጢ መዓስከር ጥራይ ዘይኮነ፣ ኣብዚ ከባቢኡ እውን ብብዝሕ ከም ትከል ጌርና ብዙሓት ዓይነት ገረብ ኢና ተኪልና። ሓደ ጻዕዳ መቂዕ ኣለና፣ ጸሊም መቂዕ ኣሎ፣ እዚ ሚም ኣሎ፣ ጋባ ኣሎ። ሕጂ ለዘበን ከኣ ተኣታተወ እዚ በዓል ገረድ ሕሞር ዝበሃሉ ገረባት ኣብዚ ከባቢ ርባታትን ኣብ ከባቢ መዓስከርናን ጌርና ነፍሲ ወከፍ ተማሃራይ ይኹን ነፍሲ ወከፍ ኣባል ናይቲ ቦታ ተመቒሉ ከስትዮ ከም ዘለዎ ተገይሩ ክሳብ ሕጂ ከኣ ነስትዮ ኣለና። እብ ገበይ ዕልምየት ለልተለ ወራታት ሸትል ዕጨይ ፍገሪቱ ለተአትናይት ክምሰል ገብእ ሸክ ይህሌትኒ። እሊ እብ መሰባል እትሊ መዓስከር ለገብእ ካድም ህዬ ፍገሪቱ ምን ጽባብሓ ትትረአ ለህሌት ካድም ቱ። ሰበቡ ናይ ብዝሓም ሕስር ወለህበት ረክብ ለሀላ ወራታት ሰበት ቱ። ኩሉ ኩሉ ዳርጋ ካብቲ ናይ 2018 ጀሚሩ እንተ ደኣ ርኢናዮ ኣስታት 100,000 ፈልሲ ተተኺሉ ኣሎ። ከምቲ ኣቐዲሙ ዝበልኮ ከኣኒ ካብ 85 ፐርሰንት ንላዕሊ ከኣኒ ጸዲቑ ኣሎ ማለት እዩ። ኣብዚ ሕጂ እቲ ተኺልናዮ ዘለና መብዛሕትኡ መበቆላውያን ኣግራብ እዮም። ምኽንያቱ እቶም ኤግዞቲክ ዝኾኑ እንተ ደኣ ተኺልናዮም ኣብዚ ሰርቫይቭ ክገብሩ ኣይክእሉን እዮም። ነቲ ዘሎ ደርቂ ተጻዊሮም ክቕጽሉ ኣይክእሉን እዮም። ስለዚ እቲ መበቆላዊ ዝኾነ ተተኺሉ ማይ ከይስተኻ ቀጻልነት ዘለዎ ብቐጻሊ ክዓቢ ዝኽእል ነዊሕ ዓመታት ክጸንሕ ዝኽእል ምስ ዓበየ ከኣኒ እሱ ኢና ተኺልና ዘለና ማለት እዩ። እዚ ሕጂ እቶም መዓስከራት ዘለዉ ካብዚ ዝያዳ ትምህርቲ እውን ረኺቦም ኣለዉ። ንሕና ኸኣ ንገዛእ ርእስና ዝያዳ ትምህርቲ እውን ረኺብና። ምኽንያቱ ኣብዚ ናይ ደረቕ ቦታ እንታይ ዓይነት ገረብ ዝያዳ ክተብዝሕ ከም ዘለካ እውን መምሃሪ ንዓና እውን ኮይኑና ኣሎ ማለት እዩ። ስለዚ ኣብዚ ተሰሪሑ ዘሎ ቀሊል ስራሕ ኣይኮነን። እቲ ተተኺሉ ዘሎ እውን ብሄክታር እንተ ደኣ ክንሪኦ ኮይና ካብ 30 ሄክታር ንላዕሊ ኣግራብ ተተኺሉ ኣሎ። ምግራብ ማለት ሲ ቀደም ምግራብ ምግራብ ክብሉኻ ከለዉ ከምዚ ብዙሕ ዘይግደስ ሰብ ነይሩ፣ ብዙሕ ዘየስተብህለሉ ነይሩ። ሕጂ ግን ገለ ነገር እንዳተደጋገመ፣ እቶም ብዛዕባኡ ፍልጦ ዘለዎም እንዳሃቡኻ ሓሳባት ምስ መጻኻ፣ ጥቕሚ ገረብ ከኣ እንዳተረኣየካ መጽእ። ምኽንያቱ ንሕና ኣብዚ ክንኣቱ ከለናስ ገረብ ዘይብሉ ጸኒሕና። ሕጂ ግን ኣብ ትሕቲ ገረብ ኣጽሊልና ንድቅሰሉን ኣብኡ ኮይንና ንቆርሰሉን ኣብኡ ኮይንና መደባትና ንሰርሓሉ እዋን በጺሕና ኣለና። እዚ ሕጂ ቅድሚ 5 ዓመት ኣይነበረን። ሕጂ ግን ዝኾነ ሰብ ኣባል ዓራቱ ውጽኡ ኣብዚ ትሕቲ ገረብ ድቅስ ኣሎ። ሕጂ ውጽኢቱ ከኣ እዚ ጥቕሚ እዚ ነፍሲ ወከፍ ሰብ ስለ እተረድኦ፣ ሰብ ከኣ ንክሳብ ዝርድኦ እዩ ቃልሲ ዘድልየካ እምበር ምስ ተረድኦ ኩሉ መምህር እዩ። ሕጂ ካብቶም ኣዘዝትና፣ ካብቶም ሓለፍትና ሓሊፉ ናባና በጺሑ፣ ንሕና ከኣ ተቐቢልና ኣብ ትሕቴና ውሪድና፣ ትሕቴና ከኣኒ ብትኽክል ሰርሑ ኣለዋ ሕጂ። እሊ እትሊ መዓስከር ገብእ ለሀለ ካድም ምን እንባተቱ እባ ለገአ ካድም ወእት መታብዐቱመ ገበይ ንዝምት ሰበት ጸብጣ፣ እግል ዝያድ ካድም ገበይ ለፈትሓ ቱ። ለአንፋር ፍረ ተዕበቶም ልርኡ ወለዲቡ ሳክናም ለህለው ምድር ምን ሐዲስ ርሕ እት በልስ ልሽህዶ ሰበት ህለው፣ እንዴ ትናየተው እብ ሰእየት ዐባይ ሸቅሎም እግል ለአተላሉ ዕንዱቃም ህለው። ን2020 ኣብዚ ንኣብነት ጎቦታት ኣሎ፣ ዛላ ተሰሪሑ ዘሎ ጎዳጉዲ ሕጂ ክኳዓተሉ እዩ፣ ገሊኡ ተኳዒትሉ ኣሎ። ኣብዚ ሕጂ ን2020 ኣስታት ናብ 50,000 ከባቢ ኣቢሉ ክትከል ዝኽእል ከባቢ ኣሎ ማለት እዩ። ኣብዚ ኸዓ እንታይ እዩ? ገረድ ኣሎ፣ ከም መዓል ጋባ ኣሎ፣ ከም መዓል ዓላ ኣሎ። እዞም ኣኬሽያ ስፒሽስ ዝበዝሑ ኣለዉ። እዚኣቶም ክትከሉ እዮም። እዚኦም ከዓ ከምቲ ኣቐዲመ ዝበልክዎ ነዚ ከባቢ ተጻዊሮም ክዓብዩ ዝኽእሉ ኣግራብ ስለ ዝኾኑ እዮም ኣብዚ ክትከል ንብሎ ዘለና ሕጂ። ሕጂ ከምኡ ኢሉ ግን ይቕጽል እዩ፣ እቲ ቀጻልነት ኣለዎ። ኣብዚ እንታይ እዩ ሕጂ ዘየሰክፈካ ነቲ ናቱ ምዕባይ ሕጹር እዩ፣ ዕቁብ እዩ። ምኽንያቱ ጥሪት ዝኣትዎ የለን፣ ዋላ ሓደ ዝትንክፎ ስለ ዘየለ ከዓኒ ጽቡቕ እዩ። ንሓዋሩ እውን ዝያዳ ዘርኢ ንኽንረክብ ዘኽእለና ባይታ ኣብዚ ኣሎ ማለት እዩ። እዚ መደብ ናይ ምግራብ ድማ ዕዉት ንክኸውን ኩሉ ሰብ ጽዒሩ እዩ። ኩሉ ሰብ ድማ እጃሙ ወሲዱ እዩ። ብፍላይ እቲ ሰብ ክነቅሕን ክውድብን ንህይወት ነቲ ገረብሲ እንታይ ጠቕሙ፣ ገረብከ እንታይ ይጠቅም፣ ኩሉ ሰብ ንክርዳእ ዳርጋ ስፍሕ ዝበለ ጎስጓስ ተኻይዱ እዩ ማለት እዩ። ሰብ ካብቲ መጀመርታ ድሒሩ ግን እንዳተረድአ ስለ ዝመጸ፣ እዚ ንርእዮ ዘለና ልምዓት ተኻይዱ ማለት እዩ። እቲ መዓስከር ድማ ዳርጋ ኣብ ጽቡቕ ደረጃ ይርከብ ማለት እዩ። ስለዚ እዚ ሕጂ እቲ ቦታ ንባዕሉ ልክዕ ምድረ በዳ እዚ ከባቢ ማለት እዩ። ሳላ እቲ ጻዕርን ሳላ እቲ ውሁድ ስራሕን ግን እዚ ንርእዮ ዘለና ናይ ኣግራብ መደብ ብጽቡቕ ተገሪቡ ኢና ንብል ማለት እዩ። አንፋር መዓስከር ኮር መናዕ ለዲቡ ሳክናም ህለው ምድር ሓለት ጀው ናይ ሕፍንት ወእታ ለሐልፋ ሰኖታት ረይማ እብ ለትፈናተ አስባብ ገማሉ ለጸብራ ምድር ምንማቱ፣ እት እምባተቱ ለሽቅል እግል ለዐውት ለቀድር ሽሩጣት ኩሉ ሰበት ተማ እግሉቱ፣ አዘ እት ፍሬ ለበጽሐው። ኣብዚ ሕጂ እቲ ፍልይ ዘብሎ ሓደ ቀንዲ እቲ ፍልይ ዘብሎ እቲ፣ ንኣብነት ሓደ ጽቡቕ ስራሕ ክስራሕ እንድሕር ኮይኑስ፣ እቲ ሓላፊ ነቲ ስራሕ እንተኣሚኑሉ እዩ ጽቡቕ ክስራሕ ዝኽእል። ስለዚ እቲ ከም ዝበልኩ ሓንቶ ኣዛዚ ምዕራባዊ ግንባር ዝያዳ ፍሉይ ፍልጠት ኣለዎ እየ ክብሎ ዝኽእል ኣነ ብናተይ ብወገነይ ማለት እዩ። ሕጂ ንሱ ምስቲ ዘለዎ ፍልጠት፣ ምስቲ መሬት ዝበርስ ዘሎ፣ ምስቲ ቀላጥ መሬት ዘሎ ብዝሒ ክግርብ ስለ ዘለዎ፣ ከምኡ ስለ ዘሎ፣ ሕጂ ኩሉ ንዕኡ ዝድርኽ ባይታ ስለ ዘሎ፣ ኩሎም እቶም ኣባላት ናቱ ትሕቲኡ ዘሎ ከዓኒ ልክዕ ንዕኡ ተረዲኦም ከዓኒ ብምሉኡ ይሰርሕዎ ስለ ዘለዉ፣ እዚ ፍሉይነት ይገብሮ ኣሎ ማለት እዩ። ምኽንያቱ ኣተኩሮ ኣብቲ ናይ ምግራብ፣ ሓይሊ ኣብቲ ናይ ምግራብ ስለ ዘሎ፣ ሕጂ እዚ ፍሉይ እዩ ዝገብሮ። እዚ እንታይ እዩ? ውህደት ናይቲ ንምግራብ፣ ነቲ ንምግራብ ከም ባህሊ ተታሒዙ ከም ዘሎ፣ እዚ ፍሉይ እዩ ዝገብሮ ማለት እዩ። እቲ ኣብዚ ከም ባህሊ ተታሒዙ ኣሎ እቲ ምግራብ። እቲ ኣብ ዘሎ መዓስከር ካብቲ ሓላፊ ጀሚርካሲ ከም ባህሊ ናይ ምትካል ኣግራብ ተታሒዙ እዩ። ስለ ዝተታሕዘ ከዓኒ እዚ ፍሉይ ገይርዎ ከዓኒ ይቕጽል ኣሎ ማለት፣ ገና ይቕጽል ኣሎ። ዋላ እቲ ባይታ እውን እቲ መሬት ሰፊሕ እዩ ዘሎ፣ እቲ ስራሕ ከዓኒ ብኡ መንጽር እንዳቐጸለ እዩ ዝኸይድ ዘሎ ማለት እዩ። ምትካል ጥራይ ትርጉም እኳ የብሉን። ሰብ ክተክል፣ ዝኾነ ሰብ ክተክል ይኽእል እዩ። እቲ ናይ መጨረሻ ዕላማ ተኺልካ ኣበይ ደረጃ ኣብጺሐዮ ክትብል ኣለካ። ሕጂ ንሕና ከኣ ከም መደብ ዝሓዝናዮ ኣብዚ እንታይ ኢና ንግበር? ኣሃዱታት ኣለና ኣቋውማ። ሓንቲ ኣሃዱ ብደረጃ ብዞን ንመቕሎ። ትከታተሎ ከም ዘለዋ፣ ማይ ከተስቲ ከም ዘለዋ፣ ክትኩስኩሶ ከም ዘለዋ፣ ምስ ረስሐ እውን እቲ ናይ ኣብ እግሩ ዘሎ ርጋፍ ዝጽረገሉ እዋን ኣሎ። ከም ወፈራዊ ማእቶት ጌርና ደረጃታት ዞን ንመቓቒልና፣ ኩሉ ጽሬቱ፣ ኣእማን ኣብኡ ዝጸንሐ፣ ሳዕሪ ኣብኡ ዝጸንሐ ነጋጊፍና ከም ዝጸሪ ንገብሮ። ሕጂ ነፍሲ ወከፍ ኣብዚ መዓስከር ዘሎ ብሎኳት ነናቱ ዞን ተዋሂብዎ፣ ብጃሎ እንድዩ፣ ብጀሪካን እንድዩ፣ ብዝተፈላለዩ ማይ ኣብ ዝረኸብናሉ ከም ዝሰቲና ንገብሮ። ብሕልፊ እዚ ሓድሽ ገረብ መጺእና ዘሎ ገረድ ዝበሃል፣ ኣብዚ ዳሕራይ ክረምቲ ምስ ሓለፈ ስለ ዝተኸልናዮ፣ ክሳብ ሕጂ ነስትዮ ኣለና። ከይሰትየ ዝውዕለሉ ዳርጋ የለን። እንታይ ደኣ፣ ማይ ዋሕዲ እንድሕር ኣጋጢሙ፣ ሓደ መዓልቲ ክልተ መዓልቲ ከይሰትየ ይውዕል እምበሪ፣ ኣብታ ዝረኸብናላ መዓልቲ ግድነት ጉጅለኻ ተማቒልካ፣ ኣባላትና ሒዝና ከይድና ከም ዝሰቱ ንገብሮ። ኣብ ጽቡቕ ደረጃ ከኣ ኣሎ መብዛሕትኡ። ዳርጋ ዝሓረረስ የብልና እንተልካ ምግናን ኣይኮነን። ዝያዳ ኩሉ ማለት እዩ፣ እቲ ገረብሲ እቲ ዝለዓለ ዘድልዮ ነገር እንተሎ ክንክን ጥራሕ እዩ። ክንክንን ምክታልን ማለት እዩ። ኣብዚ ምናልባት ኣብቲ ናይ ምዝላይ ይኹን፣ ናይ ክንክኑ ይኹን፣ ናይ ካልእ ይኹን፣ ናይተን ኣግራብ ንባዕሉ፣ ብፍላይ እዚ ኒም ትበሃል ገረብ፣ እዚ ኣብዚ ሕጂ እቲ ቦታ ዝያዳ ምሹእ ነተን ቀንጠብ ጸሊምን ጻዕዳን ዳርጋ እቲ ቦታ ምሹእ እዩ። ብፍላይ ኣብ ክራማት ኩሉ እዚ ጎቦታትና ማለት እዩ። ይኹን ኩሉ እቲ ከባቢና፣ ውሽጢ መዓስከርና ይኹን ኩሉ ጻዕዳ ቀንጠብን ጸሊም ቀንጠብን ኣዝዩ ማለት እዩ ብዝበለጸ ዳርጋ ዝጠፍእ ኣይነበረን ካብኡ ማለት እዩ። ኣብ ኒም ከኣ ዝያዳ ማይ ስለ ዝሓትት፣ ዝያዳ ጻዕሪ ስለ ዝሓትት፣ እቲ ሰብ እጃሙ ኣበርክት እዩ ማለት እዩ። ምናልባት ተኸፋፊሉ እቲ ሰብ እንታይ ክገብሮ ከም ዘለዎ ስለ ተረድአ፣ ከም ሓንቲ ኣብነት ክትውሰድ ተባሂላ ድማ ዳርጋ ኩሉ እቲ ሰብ እጃሙ ገይሩ እዩ ማለት እዩ። እዚ ሕጂ ነቲ ከባቢ ሓደ ንእሽቶ ኣብነት ማለት እዩ። ብዓቢኡ ናይቲ ገረብ ሕቶ ኣዝዩ ሰፊሕ መደብ እዩ። እዚ ቁንጣሮ ካብቲ ብዙሕ ኮይኑ፣ ብዓቕምና ግን እቲ ዝግበር ጽቡቕ ኣብነት ክንብሎ ንኽእል። አንፋር መዓስከር ኮር መናዕ ፍገሪት ወሰእየት እግል ልርከቦ ምና ለሰደዮም ኦሮት ጋር፣ ዕጨይ ክም ሸትለው እት መታብዐቱ እምበል ሕላሌ ሰበት ከድመው ክምሰል ቱ ሸርሖ። ለገአ አዳም እግል ልሽተል ቀሊል ቱ። ለልትዓወት ላኪን፣ ሐቆ ሸትል ለእሉ ሸትለ ዕጨይ ለታብዕ ክምሰልቱመ ለአክዶ። ኣብቲ ናይ ምክትታል ንኣብነት ሕጂ ኣብዚ ንሕና ኣብዚ ኮይኖም ፍሉይ ነቲ ተተኺሉ ዘሎ ኣግራብ ዝከታተሉ ኣለዉ። ማለትሲ ንዕኡ ዝከታተሉ ሰባት ተገይሩሉ እዩ በቲ መዓስከር ማለት እዩ። ሕጂ ብኡ ተገይሩሉ ስለ ዘሎ መዓልታዊ ምክትታል ኣለዎ እቲ ገረብ። ከም ዝረኣናዮ ከኣኒ ዋላ ትርእይዎ ከም ጽባሕ ይኹን ዋላ ሎም ምሸት ዕቁብ እዩ ዘሎ። ጥሪት ዝኣትዎ ስለ ዘየሎ ሕጂ ዋላ ሓንቲ እቲ ዕቁብ ስለ ዘሎ እቲ ምክትታል እውን ልክዕ ብኡ ኣሎ። ንኣብነት እዞም ብፍሉይ ሒዝናዮም ዘለና ሕጂ ናይ ገረድ ዝበልናዮ ቀጻሊ ማይ ይሰቲ፣ ኮስኳስ ኣለዎ። እቲ ዕብየት ናቱ ከኣ ብኡ መንጽር ይረአ እዩ ማለት እዩ። ሕጂ እቲ ምክትታል ኣዝዩ ዝለዓለ ምክትታል ይግበረሉ እዩ። ምኹስኳስ ኣሎ፣ ማይ ምስታይ ኣሎ፣ ካብ ጥሪት ንምዕቃብ እውን ኣሎ ማለት እዩ። ኩሉ ሕጂ እቲ ምክትታል ኣሎ። እቲ ምክትታል ስለ ዘሎ እዩ ከኣ እቲ ካብ 85 ሚእታዊት ናይ ምጽዳቕ ተኽእሎ ዘሎ ንብሎ ዘለና ሕጂ። ምስቲ ናይ ደረቕ ቦታ ተጻዊሩ ዝዓቢ ዝበልናዮ፣ ምስኡ እውን እቲ ምክትታል ስለ ዘለዎ እዩ ዝያዳ ሕጂ እቲ ናይ ምጽዳቕ ተኽእሎ ወይ እቲ ብዝሒ ዝተተኽለ ልክዕ ኣብቲ ምጽዳቕ ዳርጋ ብምሉእ ጸዲቑ ኣሎ ክንብሎ ንኽእል ማለት እዩ። ሕጂ እስኻ ሃሉ ይትሃሉ ኣብ ታሕቲ ስለ ዝወረደ፣ መሰረት ስለ ዝሓዘ፣ ነዚ ገረብ እዚ ክሓርር እዩ፣ ከይነቅጽ ገለ ኢልካ ትጭነቐሉን ትፈርሃሉን ምኽንያት የብልናን። ምኽንያቱ ተረዲእዎ ኣሎ። ሓሳባት ከኣ ከምኡ እዩ። ውልቀ ሰባት ርድኦም ኣብ ካልእ እንዳዘርግሖ፣ እንዳዘርግሖ ምስ ከዱ እንዳስፋሕፍሐ መጽእ። ሕጂ ከምዚ መዓስከርና ዘሎ ተለሚዱ ካልኦት ቦታታት በብዓቕመን እንድሕሪ ከምኡ ገይረን፣ ምግራብ ሰብ ሓደ ቦታ እንድሕር ጀሚርካ፣ ኣብቲ ሓደ እውን ከከምኡ ድምር ናይ ብዙሕ ንኣሽቱ ምግራባት እዩ ሓደ ዓቢ ውጽኢት ደምጻልካ። ሕጂ እዛ መዓስከርና ንሕና ለዘበን ከባቢኣን ጎቦታታን ጌርና ኣለና። ካብ ንዓመታ ከኣኒ እቲ መደብ እንድሕሪ ሰፊሑ ኣብ ርሑቕ ዘሎ ጎቦታት እንዳቐጸልና እንድሕሪ ገሪብና፣ ከምኡ ጌርካ ሃገር ትግርባ። ናይ ኣዘዝቲ ታራ ድማ ብዝለዓለ ክጥቀስ ይከኣል ማለት እዩ። ከይተሓለሉ ንሶም ከኣ ለይትን መዓልትን ማለት እዩ ነቲ መደብ ዕዉት ንክኸውን ልክዕ ምትካል ጥራሕ ዘይኮነ፣ ድሕሪ ምትካል ዘሎ ስራሕ ይዓቢ ማለት እዩ። ተተኺሉ እንተ ደኣ ዘይተኸናኸንካዮ፣ ተተኺሉ እንተ ደኣ ናብ ፍረ ከተብጽሖ እንተ ዘይክእልካ ዝኾነ ነገር በላሽ ማለት እዩ። ስለዚ ንክዕወትሲ ኩሉ ሰብ እጃሙ ኣበርኪቱ እዩ። እዞም ንብሎም ዘለና ተካላት ድማ ዓቕሞም ኣበርኪቶም እዮም ማለት እዩ። ቀሊል ታራ ኣይነበሮምን፣ ብጣዕሚ ከኣ ጽቡቕ ነይሩ ማለት እዩ። እብ ገበይ ዕልምየት ለልትሸተል ዕጨይ ዶር ምኤምረት ሸትል ዕጨይ ወሰብ ተጃርብ ጣልብ። እብሊ አሳስ ህዬ፣ ኩሉ እት ዐድና ለገብእ ወራታት ሸትል እብ ጎማት ወመሻረከት ውዛረት ሐርስ እግል ልግበእ፣ ውዛረት ሐርስ ክል ዶል ሊካ ለትቀድም ወተእሂል ለተህይብ እቱ ሐቃይቅ ቱ። እት መዓስከር ኮር መናዕ ለገብእ ወራታት ሸትልመ፣ መሻረከት ውዛረት ሐርስ ክምሰል ኢትፈንቴት ቱ ለአክዶ። ሕጂ ኣብ ናህና፣ ኣብ ናትና ክኢላት መመጺና እውን ንርኢ ኢና። ዋላ ንዓና እውን እቲ ቀንዲ ዘበረትዐና እንታይ እዩ? ምዕራባዊ እዚ መኪና ይህበና፣ መጺና እውን ንርኢ ኢና ናብዚ። ንከታተል ኢና ንሕና እውን ምስኦም። እቲ ናትና ምክትታል ግን ኣብ ዝተወሰነ ግዜ እዩ። እቲ ዝዓበየ ምክትታል ዝግበረሉ ግን እቲ ምዕራባዊ እዚ ምስ ኣባላቱ ዘሎ ኩሉ እዩ ዝከታተሎ ማለት እዩ። ስለዚ ንሕና ኣጋጣሚ ኮይኑ ናይ መኪና ጸገም ክጋጥመና ከሎ እሱ ምዕራባዊ እዚ ይህበና፣ መጺና ከዓ ንከታተል። ዝያዳ ግን ኣብ ባይታ ንዕኡ ዝከታተሉ ተሰሪዕሉ ስለ ዘሎ ንሳቶም ይከታተልዎ እዮም። ኣብዚ መደብ እዚ ዳርጋ ካባና ከዓ ኣይተፈልዩን ማለት እዩ። ብፍላይ እቶም ናይ ሕርሻ ክኢላታት፣ ብፍላይ እዚ ናይ ፈልሲ መደብ ዝካየዱ ናይ ኣቑርዳት ይኹን ናይ ባረንቶ፣ ከምኡ ድማ እዞም ናይ ሕርሻ ካባና ኣይተፈልዩን። ምኽሪ እንዳሃቡ፣ ካብኦም ድማ ፈልሲ እንዳኣምጻእና፣ ኣብዚ ድማ ብዓቕሚ እቲ መዓስከር ፈልሲ እንዳኣካየደ፣ እቲ መደብ ናይ ምግራብ ዳርጋ ንክዕወት ሓገዝቲ ነይሮም ማለት እዩ። ለገአ ወራት እት ፈዛዐት እንደ አተንከብካ ወእት ሐንገልካ እንደ ሰብቃ ሸቄካሁ ምን ገብእ፣ ፍክርካ እት ሒለት ልትበደል ወፍገሪት ለቡ ካድም ከድም። እት መዓስከር ኮር መናዕ ለአንበታ ሸትል ህዬ፣ እብለ ገበይ ሰበት ልትከደም፣ ለክቡድ መስል ሸትል ዕጨይ ወመታብዐቱ ቀሊል ክም ገብእ ለአንፋር ኖሶም ለአክዶ። ኣብዚ ዘለዉ ከኣኒ ኩሎም ሓደ እቲ ማይ ምስታይ ኣሎ፣ ዛላ ምስራሕ ኣሎ፣ ጉድጓድ ምኹዓት ኣሎ፣ ምኹስኳስ ኣሎ። ብምሉኡ እታ ገረብ ህይወት ንኽትገብር፣ ብህይወታ ንኽትቅጽል ዝገብርዋሲ እቶም ኣብዚ ዘለዉ ኣባላት እዮም። ካብታ ዘለዋና ማይ ማለት 10 ሊትሮ እንድሕር ንሓደ ሰብ ትበጽሖና፣ ካብኣ ኣማቒሉ ከመይ ገይሩ ነዛ ገረብ እዚኣ ክትጸድቕ ከም ዘለዋ፣ ህይወት ክትዘርእ ከም ዘለዋ፣ ሕጂ ብጠቕላላ እቲ ንገብሮ ዝነበርና ምቁጽጻር ተሪፉስ፣ ኣባል ባዕሉ ተገዲሱ፣ ገረበይ ከይትነቅጽ፣ ገረበይ ከይትሓርር እንዳሉ፣ ኣብ ደስትየሉ ደረጃን ዝቆጻጸረሉ ደረጃን በጺሕና ኣለና። ኣብ ዝመጽእ ክረምቲ ከኣ ሰናይ ዓመት ክኾነልና እንዳተመኔና፣ ብዙሕ ገረብ ክንተክል ተስፋ ኣለና። ዕጨይ መንፈዐቱ አክል አይ ብዝሕት ክምታ ለገአ አዳም ለለአምሩ ሐቃይቅ ቱ። እት ክም ኤርትርያ ለመስላ እት ሽብህ ሰሐራእ ለልትረከበ ድወል ላኪን፣ ለመንፈዐት ብዝሕት ሌጣ እንዴ ገብእ፣ እግል ሐያት ክል መዋጥን ተእሲር ለትወዴ ተ። እብ ፍንቱይ ለበዝሐ ምን ሸዐብና መናበረቱ ዲብ ሐርስ ወርዕዮ ሰበት ተአተንክብ፣ ዕጨይ ሐያት ክል መዋጥን ኤርትርያ ቱ። ሓደ ብመጀመርያ እቲ ቀላጥ መሬት ሽፋን ንረክብ ኣሎ። ሕጂ ሓደ ቀላጥ መሬት ሽፋን እንተ ደኣ ረኺቡ ከኣኒ፣ ኣብ ዝኾነ እዋን ናይ ዝናብ ተኽእሎ ክህሉ ይኽእል እዩ። ዝናብ ምስ ዝነበ ከኣኒ ጠሊ ናይቲ መሬት ክዕቀብ ይኽእል እዩ። ጠሊ ናይቲ መሬት ምስ ተዓቀበ ከኣኒ ህላወ ናይቲ ዓይኒ ማያት ከኣ ዕቁብ ክኸውን ይኽእል እዩ። ስለዚ እቲ ኣስተዋጽኦ ናቱ ቀሊል ነገር ኣይኮነን ማለት እዩ። ካልእ ንፍግረ መሬት ንምክልኻል ኣሎ። ካልእ ፍረ መሮር ንገዛእ ርእሱ ኣሎ። ምስኡ እውን እቶም ኣግራብ ኣብዚ ብብዝሒ ዝትከሉ ዘለዉ ናይትሮጀን ፊክስ ዝገብሩ ኣግራብ ስለ ዝኾኑ፣ መኣዛዊ ትሕዝቶ ናይቲ ሓመድ እውን ዝበለጸ እዩ ዝኸውን። ካልእ ምስ ዓበየ እውን ነቲ ንመህነጺ ድዩ ንዝተፈላለዩ ነገራት፣ መሳርሕታት እውን ክጥቀመሉ ዝከኣል እዩ። ስለዚ ብዙሕ ነገራት እዩ ዘለዎ ማለት እዩ። ምስኡ እቲ ዝዓበየ ከኣኒ ሓደ ማዕከን ከምዚ ናይ ዘርኢ እውን ክኾነልና ይኽእል እዩ ኣብዚ ከባቢ። ምኽንያቱ ናብ ካልእ ቦታ እንተርኢና ጨንፈር ናቱ ይቑረጽ እዩ። ኣብዚ ግን ዕቁብ ስለ ዝኾነ ኣይቑረጽን እዩ። ስለዚ ዘርኢ ካብዚ ተኣኪቡ እውን ንኻልእ ዝዝርግሓሉ እውን ባይታ ክፈጥረልና ይኽእል እዩ። ስለዚ ብዙሕ ነገራት ብልጫ እዩ ዘለዎ ኣብዚ ከባቢ። ምግራብ ብሓደ ለይቲ ብሓደ መዓልቲ ዝሰልጥ ኣይኮነን። ዓቕሊ እውን ኣድልዮ፣ ምክንኻን ኣድልዮ። ብልክዕ ገረብ ቆልዓ እኳ እዩ። ቆልዓ እንድሕሪ ምስ ወለድካዮ ክዳኑ፣ መግቡ፣ ቀለቡ ዘይሓሲብካሉ፣ ክዓብየልካ ኢልካ ኣይትሓስብን ኢኻ። ገረብ ከኣ ልክዕ ከምኡ እያ። ማይ ክትረክብ ክትክእል ኣለዋ፣ ክትኩስኮስ ክትክእል ኣለዋ፣ ኩሉ ነገር ደድልያ ክተማልኣላ ክትክእል ኣለዋ። ሕጂ ትማል ተኺልካ ከኣ ሎሚ ውጽኢት ኣይጽበን ኢኻ። ምኽንያቱ ድቅስ ኢልካ ትስእ ዝበሃል ነገር የለን። ምግራብ ብዙሕ ጻዕርን ግዜን ስለ ዝሓትት፣ እዚ ጌርናዮ ዘለና ከኣኒ ኣብዚ ቁሩብ ዓመታት ዝርኢና ኣለና። ቀጻሊ ከኣ እንዳደገምናዮ፣ ሕጂ ክረምቲ ተትኸውን እኮ መገረመካ ዝቦታታት እዚ ተትርእዮ። ልክዕ ናብ ሓምላይ ተቐይሩ። ሕጂ ግን ሓጋይ ስለ ዝኾነ ቆጽሉ ልጊቡ፣ ነቲ ኢቫፖሬሽን ዝገብሩ ናይ ምህፋፍ ማይ ንክከላኸል ኩሉ ገረብ ቆጽሉ ልጊፉ ኣሎ። ምኽንያቱ ቆጽሉ ስለ ዘርገፋ ሓምላይ ኣይትርእን፣ ቆጽሊ ኣይትርእን። ዘለዉ እውን ኣይመስልን እምበር፣ ኣብዚ ክረምቲ ከባቢ ሓምለ እንድሕር መጺኻ፣ ጠቕላላ ናብ ምድረ ገነት ተቐይሩ ኣሎ እዚ ቦታ እዚ። ወራታት ሸትል ዕጨይ እግል ሰርገሎት ምህም ምና ለገአ መጣልብ ሀለዮት ዔማት ማይ ቱ። እት መዓስከር ኮር መናዕ ህዬ፣ እሰልፍ ሕዳን ማይ ሰበት ዐላ፣ ወለአንፋር ምን ሲቶሆም እንደ ካፈለው ለሰቱ ምንመ ዐለው፣ እትሊ ወቅት ማይ ካፊ ሰበት ቦም፣ ህለዮት ዔማት ማይ እግል ሽቅሎም ዝያድ ክም ሰደዮም ለሐብሮ። ኦራይት፣ እዚ ናይ ማይ ኩነታት ኣቐዲሙ ምስቲ መደበር ፈልሲ ንምስረሉ ዝነበርና ግዜ ኣዝዩ ኣጸጋሚ እዩ ነይሩ። ብድሕሪኡ ግን ኣብዚ ሕጂ እዋን ብዝያዳ እቶም ዋናታት ዘለዉ ኣብዚ ክገልጽዎ እምበር፣ ንሕና ብላዕሊ ላዕሊ ንሪኦ ዘለና ግን ሕጂ ማይ ዘሰክፍ ኮይኑ ኣይስማዕና። ምኽንያቱ ቀጻሊ ዝተተኽለ ማይ የስትይዎ ኣለዉ። ብካልእ ግን እቲ ማይ ብቐጻሊ ዝሰቲ ንብሎ እቲኦም ኣብ ውሑዳት ኣግራብ እዮም ዝሰቲ። እቶም ዝበዝሑ ንዝትከሉ ኣግራብ ግን እታ ናይ ክረምቲ ማይ ረኺቦም ሓጋይ ተጻዊሮም ዝዓብዩ እዩ ዝትከል። ንብምልኡ ማይ ዝሰቲ ኣይኮነን። ብሓፈሽኡ ግን ካብቲ ቅድም ዝነበረ ዋላ በዚ ሕጂ ብዓይንና ንሪኦ ዝሓሸ ማይ ኣሎ ኢና ንብል። ዝያዳ ግን እቲ መዓስከር ባዕሉ ብዛዕባ ናይ ማይ ስለ ዝፈልጦ ንምስሓትኩም ንዕኡ ክትገልጸልኩም ይኽእል እዩ። ብሓፈሽኡ ግን ነቶም ኣግራብ፣ እቶም ውሑዳት ማይ ዘድልዮም ኣብቲ ገምገም ዘለዉ ንዕኦም እምበር፣ እቲ ዝበዝሐ ኣግራብ ማይ ዘይሰቲ፣ ኣብታ ናይ ክረምቲ ማይ ረኺቡ፣ ሓጋይ ምሉእ ተጻዊሩ ዝዓቢ ገረብ እዩ ዝትከል ማለት እዩ። እቲ መዓስከርና ካብዚ ዓመት እዚ ብዙሕ ምምሕያሻት ንርኢ። ምኽንያቱ ቀደም ካብዚ ርባ ኣብዚ ከባቢና ደላ ንእሽተይ ዒላ ኢና ንጥቀም ነርና። ሕጂ ግን ብዓብዩ ዓቢ ፕሮጀክት ተሰሪሑ ደረጃ ግንባር፣ ግንባር ናይ ብሓቂ ጽዒሩ ኣብዚ ድሕሪ ብዘይ ቀልዓለም ክምስገን ግብኦም ኣዘዝትና። ካብዚ 8 ኪሎ ሜተር ርሒቓ ርባ ካልኣይ ዓብዪ ፕሮጀክት ናይ ማይ ተተኺሉ፣ ካብኡ ናይ 8 ኪሎ ሜተር ቱቦታት ተዘርጊሕሉ፣ እዚ መዓስከር ዳርጋ ዕለቕለቕ እዩ ብማይ ተልካ ምግናን ኣይኮነን። ምኽንያቱ ኣብ ዝሓለፈ እዋናት ጣንጡ ትበሃል ኣብዚ መዓስከር ኣይነበረን። ምኽንያቱ ማይና ውሕድ ስለ ዝበለ። ኣብዚ እዋን እዚ ግን ብዝሒ ማይ ኣሎ። ሽቓቓት ንባዕሉ ስለ ተሰርሐ፣ እቲ ማይ ከኣ ማይ ተሎ ከኣ ጣንጡ ናይ ምፍራይ ኣሎ፣ ጣንጡ እውን ተፈጢሩ። ሕጂ ክሳብ ሕጂ ብዛዕባ ማይ ኣይተሸገርናን ኣለና። ምኽንያቱ ማይ ኣኻሊ ስለ ዝረኸብና ኢና ንስትዮ እምበር፣ ማይ ተተረኺቡ ክስተ ይከኣል እንዲ። ሕጂ ኣብዚ እዋን እዚ ግን ብዛዕባ ማይ ዘጠራጥር ዘሎ ይመስለኒ። እቲ ክረምቲ ከኣኒ ከም ዝሓለፈ ናይ ለዘመን ዓመት ብሕልፊ እንድሕሪ ቀጺሉ፣ ዝያዳ ዘተኣማምን ማይ ምስዚ ፕሮጀክት ተተኺሉልና ዘሎ ክረጋገጸልና ስለ ዝኽእል፣ ብክረምታዊ ማይ ሰትዩ፣ ኣብቲ ሓጋይ ከኣ ንሕና እንድሕሪ ወሲኽናዮ፣ ዋላ ሓንቲ ገረብና ዘይጸድቀሉን ኣብ ዝድለ ደረጃ ዘይበጽሓሉን ክህሉ ይክእልን እዩ። በዚ ከኣ ኣይንጠራጠርን። ምኽንያቱ ትስፉው ክራማት ክገብረልና እንዳተጸቤና እምበር፣ ኣባላትና ከም ልክዕ ኣብ ደም ሱሮም ከም ዝሰፈረ እዩ። 2019 ዝተወደአ ናይ ማይ ፕሮጀክት ማለት እዩ። እዚ ናይ ማይ ፕሮጀክት ከምዚ ንሪኦ ዘለና ናይ ብሓቂ ኣዝዩ ዕዉት መደብ ማለት እዩ። ኣብዚ እቲ ቅድሚኡ ዝነበረ ግዜ ምናልባት ካብ መዓስከር ህይወቱ ዳርጋ ነይሩና እዩ፣ ግን ዋሕዲ ስለ ዝነበረ ቦጣት ተደሚረን ሓገዝ ይገብራ ነይረን ማለት እዩ። ሎሚ ግን ኩሉ እቲ ናይ ቦጥ ይኹን ናይ ካልእ ድምፂ ኣብዚ ከባቢ ኣይሰምዕን ኢኻ ማለት እዩ። ማይ ቀጥታ ካብ 7 ኪሎ ሜትር ንላዕሊ ካብ ካዕላይ ማለት እዩ፣ ኩሉ ትሕተ ቅርፂ ተዋዲድሉ ኣብዚ መዓስከር ከም ዝኣቱ ተገይሩ ማለት እዩ። ነፍሲ ወከፍ መዓስከር ድማ ቦምባ ኣብ ገዝኡ ማለት እዩ። ተደምሮ የተን ተኽልታት ኣብ ከባቢ መዓስከርና፣ ኣብ መዓስከርና ዘለዎ ከኣ ብኡ ከም ዝስተ ይግበር ኣሎ ማለት እዩ። እዚ ሕጂ ኣዝዩ ኣዝዩ ሰፊሕን ዓብን ንኻልእ ዘተባብዕን ማለት እዩ። ብኸምኡ መሰረት ድማ እቲ ቀጻልነቱ እንዳተባሓሰ ይኸይድ ኣሎ ማለት እዩ። ኩሉ ለእሰልፍ ሳድፎም ለዐለ መጋድዐት እንደ ተሐደው ወሽቅሎም ደማነት እባ ለባ ገበይ እግል ለአተላሌ ወልጠወር ምን ወቅት እት ወቅት ልትነፈዖ እቡ ለጸንሐው ብስር፣ ምስል ንየቶም ወሕስሮም ሐቆ ተሓበራ፣ ግረ እላመ ዝያድ እግል ልክደሞ ክም ቀድሮ እብ ስቀት ታመት ልትሃገው። በቲ ሕጂ ተጀሚርዎ ዘሎ፣ ክሳብ ሕጂ ተጀሚሩ ዘሎ፣ እቲኦም ተተኺሎም ዘለዉ ኣግራብ፣ ንኣብነት ኣብ ባይታሲ እንታይ ዓይነት ገረብ ኣብዚ እንተተኺልና ኢና ንሓዋሩ እውን ሳርቫይቭ ገይሩ ከቐጽለና ዝኽእል ርኢና ኣለና። ከምኡ ዓይነት ኣግራብ ይዳሎ ኣሎ ሕጂ። ንኣብነት ኣብዚ እታ መደበር ፈልሲ ዝበልናያ ሕጂ የላን። ኣብ መዓል ባረንቱ ኣብ ኣቑርደት እቲ ፈልሲ ይዳሎ ኣሎ። ካብኡ መጺኡ እውን ክትከል እዩ ማለት እዩ። ስለዚ እቲ ምድላዋት ናይ ኣግራብ ኣሎ። ንሱ ከኣ ልክዕ ካብቲ ቅድሚ ሕጂ ዘይውሕድ ካብ 50,000 ንላዕሊ ናይ ምትካል መደብ እውን ኣሎ ማለት እዩ። ምኽንያቱ ኣብዚ በዚ ዘሎ ጎቦታት ዝረኣናዮ ዛላ ተሰሪሑ ኣሎ፣ ጎዳጉዲ ክኳዓተሉ እዩ፣ ንሱ ከኣ ክትከል እዩ። ሕጂ ከምኡ እንዳበለ ንቀጻልነት ዘለዎ ከባቢ እዩ ተታሒዙ ዘሎ ማለት እዩ። ካልእ ምስኡ ኣብዚ ሩባታት እውን ከትሪ ዝተሰርሐ ኣሎ። ዛላ እውን ከም ዝበልካ ኣብ ጎልጎል ኣብ ጎቦ ከትሪ ከኣ ኣብቲ ሩባታት ተሰሪሑ ኣሎ ማለት እዩ። ኣብዚ መዓስከር እዚ ዳርጋ ዘይተሰርሐ ንጥፈታት የለን ክትብል ኢኻ ትኽእል ማለት እዩ። እዘን ኣግራብ እዚአን ተዓቂበን ንዳሕራይ ማለት ንቐጻልነት ክህልዎ ከኣ ክሳብ ሕጂ ኣብ ክንክን ንርከብ ማለት እዩ። ካብ መደብ ከኣ ወዲና ኢልና ሱቕ ንብለሉ ኣይኮነን። በብእጃምና ማለት እዩ፣ ኣብ ከባቢና ከይተረፈ ዘሎ ጎቦታት ኣብ ምዝላይን ነቲ መደብ ኣብ ምስፋሕን ከኣ እቲ ስራሕ ኣብ ቀጻሊ እዩ ዘሎ ማለት እዩ። እዚ ሕጂ እቲ ስራሕ ንክዕወት ከኣ ዝያዳ ኩሉ ከኣ እቶም ኣዘዝቲ ናይቲ መዓስከር ልዑል ታራ ነይርዎም ማለት እዩ። ሐቲ እደ በና እግል ተአጣቅዕ ኢትቀድር ለልብል መሰል እት ብዙሕ ወራታት ለተአከደ ሐቃይቅ ቱ። ወራታት ሸትል ዕጨይማ እብ ሕበር ለልትከደም ወራት ክምቱ፣ ወእብ ሕበር ፍገሪት ብዝሕት ክምሰል ትትረከብ እትሊ መዓስከር በያን እብ ዐመል ርኡይ ሀላ። ለገአት በዳሪት ህዬ ንየት፣ መትሐሳር ወጅህድ ተሓበረ እተ ምን ገብእ፣ እት ዐውቴ ክምሰል ትበጽሕ ሸክ ይህሌትኒ። ኩሉ ግዜ እንታይ እዩ ሕጂ ኣብዚ ምግራብ እንተ ደኣ እቲ ሰብ ተገዲሱ እዩ ገረብ ክዓቢ ዝኽእል። ስለዚ ኣብ ዝኾነ ቦታ ገረብ ክተኽላ ከሎ ሰብ እንተ ደኣ ተገዲሱላ ክትዓቢ እያ፣ ዘይትግደሰላ እንተኾይኑ ኣይትዓብን እያ። ኣብዚ ሕጂ እንታይ እዩ ዘምህረካ ኣብዚ መዓስከር እዚ? ኩሎም እቶም ኣባላት ተገዲሶም ነታ ገረብ ይተኽልዋ። ተገዲሶም ስለ ዝተኸልዋ ከዓኒ እታ ገረብ ከኣ ብምልእታ ትዓቢ ኣላ ማለት እዩ። ሕጂ ዕቁብ ስለ ዝኾነ ከም ዝበልኩኻ ከዓኒ ድሕሪ ተገዲስካ ሒዝካዮ ኩሉ ምዕባለ ክይረአ ማለት እዩ። ምናልባት በዚ ፊትና ዘሎ እዚ ጎቦ እዚ እንተርኢና ሕጂ በዚ ዘለ መጀመርያ ግዜ ዝተሓዘት እያ እዚኣ ሕጂ። ስለ ዝሓዝእዋ ሕጂ ሳዕሪ ኣሎ ዋላ እቲ ሪጀነሬት ዝገብር ባዕሉ ናይቲ ኣብኡ ዘሎ ኣግራብ ፍረ ወዲቑ ዝበቁል ኣሎ። ስለዚ ኩሉ ኩሉ ዘጠርነፈ ኣብዚ ከባቢ ኣሎ ማለት እዩ። ነዚ ናይ ምግራብ ኣጸቢቑ ዝደፍኣሉ ዘሎ እሞኒ ንዓና እውን ዘበራትዓና ዘሎ ከመስግኖ ዝደሊ ንኣዛዚ ምዕራባዊ ግንባር ምስጋና ክቐርበለይ እየ ዝፈቱ። ብጣዕሚ ንድሕሪ ሕጂ እውን ከምኡ ከም ዝሕግዘና ንተኣማመን ኢና። ስለዚ ንዕኡ እውን ምስጋና ከቕርበሉ ይፈቱ ማለት እዩ። ጻዕሪ ናይ መን እዩ ከኣ እዚ? ናይ ውልቀ ሰብ ኣይኮነን። ድምር ናይዚ መዓስከር ዘሎ ካብ ኣዘዝትና ጀሚርካ ብዘይ ቀልዓለምሲ ተኸታቲሎም ኣብዚ ደረጃ እዚ ኣብጺሖሞ ኣለዉ። ከምኡ ክንቅጽሎን ኣብ ትሕቴናን ኣብ ካልእ ከኣ እንዳስፋሕፍሐ ከይድ ከኣ ክንጽዕር ኢና ብዘይ ቀልዓለም።